ସୁପ୍ରିୟା ସା, ଜାମପାଣି ଗାଁ। ଆମେ କେନ୍ଦୁପତର ଟଲୁଛୁଁ। ଆମେ 30-35 ବରଷ ହେଲାନେ ଆମେ କେନ୍ଦୁପତର ଟଲୁଛୁଁ ଯେ ଭୋଟ୍ ଟାଇମ୍ ଆସ୍ଲେ ବଢ଼େମୁ, ବୋନସ୍ ଦେମୁ ବଲସତ୍, ଆରୁ ଠକି ଦଉଥିସତ୍। ହଁ ବଲିକରି ତାକର୍ କଥାନେ ଆମେ ଭୋଟ୍ ଦେସୁଁ, ଆରୁ ସେ ପଏସା ଦିଅତ୍ ନେହିଁ। ଆରୁ ଇଦେ ସେ ଭୋଟ୍ ଆସ୍ଲା ଟାଇମ୍ ନେ, ଭୋଟ୍ ଆସ୍ଲା ଟାଇମ୍ ନେ ଆର୍ ଆସ୍ବେ ଆର୍ ଭୋଟ୍ ଦିଅ ମା, ତମକେ ଏନ୍ତା କରମୁ, ଏନ୍ତା ସାହାଯ୍ୟ କରମୁ, କେନ୍ଦୁପତର ପଏସା ବଢ଼ାମୁ, ବୋନସ୍ ଦେମୁ ବଲସତ୍, ଆରୁ ନେଇ ଦିଅତ୍, ଠକି ଦେସତ୍। ଆମର୍ ଇଦେ ବୋନସ୍ ପଏସା ବଢ଼ୋ, ଆରୁ କେନ୍ଦୁପତରର ପଏସା ବଢ଼ୋ, ଏତ୍କି କାଜେ ଅପାତି କରୁଛୁଁ। ଗାଁ ହଉଛେ ଦଗଡ଼ା, ପଞ୍ଚାୟତ ହଉଛେ ନାମାଲପଡ଼ା। କେଁ କାଜେ ଇ ଅନଶନ କରୁଛ ଏଟା? କେଁ ଧାରଣା କରୁଛ? ଗାଡ଼ି ମଟର କାଁ ଚଲୁଛ? ଯେ ଆମେ ତ ଛାଡ଼ବାର୍ ଆଙ୍କେ ଯାଉଛୁ ଯେ ଆଜ୍ଞା, ଆପଣ ତ ବୁଝବାର୍ ନାଇଁ ନେ, ସେମାନେ ତ ବେଲି ଦଉଛନ୍ ନେ। ହଏ, ଯେ କେଁଥିର୍ ଲାଗି ଇଟା ହଉଛେ, ସେଟା ପରେ କୁହାଯାଉଛେ। ଯେ ଇଟା ବୋନସର୍ ଲାଗି ଆଜ୍ଞା। ଯେ ବୋନସ୍ ଏତେ ଆମେ ପଟା, ବୁଟା, ଖୁଟା, ପତର୍ ପାନ୍ ତୋଲି ଆନି କରି ସେନେ ନଉଛୁ। ଆଜ୍ଞା, ଭୋଟ୍ ହଉଥିଲେ ସେ ହାଟା ଯେ ଧେଇ ପଡ଼ି ଯିବେ, ଆର୍ ସନ୍ଧ୍ୟାନା ବେଲେ ଦେଖି ନି ପାରବେ ଯେ କାଣା ଇଟା ଆଜ୍ଞା? ହେଁ? ସେନେ ଆମେ ଆନୁଛୁ ଯେ ଆମକୁ ଇଟା ତୋଲୁଛୁ ପତର୍ ପାନ୍, କାଣା ହଉଛେ? ଏତେ କାହାର୍ ଘରେ 12 ଜଣ ଅଛନ୍, କାହାର୍ ଘରେ କେତେ ଜଣ ଅଛନ୍, ହଁ, ହେଟା ତ ହେଇ ନି ପାରେ। ଠିକ୍ ଟାଇମ୍ ନେ ଦରମା, ଠିକ୍ ଟାଇମ୍ ନେ ପାଉଣା ନାଇଁ ଦେବାର୍ ସରକାର? ହଁ, ଦବା ନି। ଯେ ଆମେ ଏନେ ଯିମୁ, ଥର ମର କରି ଆନମୁ, ପତର୍ ତୋଲି କରି ଆନମୁ, କେଟା ଇଟା ହଉଛୁ, ଝୁମରେ ଝୁମରେ ବାନ୍ଧମୁ ପତର୍, ବିକି ଆନମୁ, ହେଁ, ଖରା ତପତେ ଲଢ଼ି କରି ଆନମୁ। ସେଟା ତ ପୋଷାବାର୍ ନାଇଁ ନେ ଆମକେ, ହେଁ? ବାଘ ଦେଖିଲେ, ଲୁଡ଼କା ଦେଖିଲେ ହବଡ଼େ ହେବୁ, ମରି ଯିବାଟା ହେବାଟେ ଶସ୍ମି କରି। ଇଟା ସରକାର କିଛି ନି ସେ, ହଁ। ଏସୁ ଉନ୍ନ ପତର୍ ପାନ୍ ବୋନସ୍ ବି ଆଜ୍ଞା। ଭାରତ ମାତା କି ଜୟ! ନୂଆପଡ଼ା ଜିଲ୍ଲା ଶ୍ରମିକ ମହାସଂଘ ଜିନ୍ଦାବାଦ! ଜିନ୍ଦାବାଦ, ଜିନ୍ଦାବାଦ! ନୂଆପଡ଼ା ଜିଲ୍ଲା ଶ୍ରମିକ ଏକତା ଜିନ୍ଦାବାଦ! ଜିନ୍ଦାବାଦ, ଜିନ୍ଦାବାଦ! ରାଜ୍ୟ ସରକାର ତୁମର ଶ୍ରମିକ ଶୋଷଣ ନୀତି ବନ୍ଦ କର! ବନ୍ଦ କର, ବନ୍ଦ କର! ରାଜ୍ୟ ସରକାର ତୁମର ଶ୍ରମିକ ଶୋଷଣ ନୀତି ବନ୍ଦ କର! ବନ୍ଦ କର, ବନ୍ଦ କର! ଶ୍ରମିକ ଶୋଷଣ ନୀତି ରାଜ୍ୟ ସରକାର ତୁମର ଚଳିବ ନାହିଁ! ଚଳିବ ନାହିଁ, ଚଳିବ ନାହିଁ! ନବୀନ ପଟ୍ଟନାୟକ ତମର ଶ୍ରମିକ ମାରଣ ନୀତି ବନ୍ଦ କର! ବନ୍ଦ କର, ବନ୍ଦ କର! କେନ୍ଦୁପତ୍ର ତୋଳାଳିକୁ ବୋନସ ପଇସା ଦେବି ବୋଲି ମିଛ ପ୍ରତିଶ୍ରୁତି ଦେଇଥିବା ପ୍ରତିଶ୍ରୁତି ଜଲଦି ପୂରଣ କର! ପୂରଣ କର, ପୂରଣ କର! ମିଛୁଆ ସରକାର, ନବୀନ ସରକାର, ହାୟ ହାୟ! ଶ୍ରମିକ ଏକତା ଜିନ୍ଦାବାଦ! ଜିନ୍ଦାବାଦ, ଜିନ୍ଦାବାଦ! ଶ୍ରମିକ ଏକତା ଜିନ୍ଦାବାଦ! ଜିନ୍ଦାବାଦ, ଜିନ୍ଦାବାଦ! ନୂଆପଡ଼ା ଜିଲ୍ଲା ଶ୍ରମିକ ମହାସଂଘ ଶ୍ରମିକ ଏକତା ଜିନ୍ଦାବାଦ! ଜିନ୍ଦାବାଦ, ଜିନ୍ଦାବାଦ! ଶ୍ରମିକ ମହାସଂଘ ଆବାହକ ଯଦୁ ଭାଇ ଜିନ୍ଦାବାଦ! ଜିନ୍ଦାବାଦ, ଜିନ୍ଦାବାଦ! ଶ୍ରମିକ ମହାସଂଘ ଆବାହକ ଯଦୁ ଭାଇ ଜିନ୍ଦାବାଦ! ଜିନ୍ଦାବାଦ, ଜିନ୍ଦାବାଦ! ଶ୍ରମିକ ନେତା कैसा हो, ଯଦୁ ଭାଇ जैसा हो। जैसा हो। श्रमिक नेता कैसा हो, ଯଦୁ ଭାଇ जैसा हो। श्रमिक नेता कैसा हो, ଯଦୁ ଭାଇ जैसा हो। लेबर नेता कैसा हो, किसान नेता कैसा हो, ଯଦୁ ଭାଇ जैसा हो। किसान नेता कैसा हो, श्रमिक नेता कैसा हो, नूआपड़ा का श्रमिकों का नेता कैसा हो, ଯଦୁ ଭାଇ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ନୂଆପଡ଼ା ଜିଲ୍ଲା ଶ୍ରମିକ ମହାସଂଘ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଶ୍ରମିକ ଏକତା ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ।